ಅಯ್ಯಪ್ಪ ಸ್ವಾಮಿ ಅಷ್ಟೋತ್ತರ ಶತನಾಮಾವಳಿ. ಓಂ ಮಹಾಶಾಸ್ತ್ರೇ ನಮಃ. ಓಂ ವಿಶ್ವಶಾಸ್ತ್ರೇ ನಮಃ. ಓಂ ಲೋಕಶಾಸ್ತ್ರೇ ನಮಃ. ಓಂ ಧರ್ಮಶಾಸ್ತ್ರೇ ನಮಃ. ಓಂ ವೇದಶಾಸ್ತ್ರೇ ನಮಃ. ಓಂ ಕಾಲಶಾಸ್ತ್ರೇ ನಮಃ. ಓಂ ಗಜಾಧಿಪಾಯೇ ನಮಃ. ಓಂ ಗಜರೂಢಾಯ ನಮಃ. ಓಂ ಗಣಾಧ್ಯಕ್ಷಾಯ ನಮಃ. ಓಂ ಮಹಾದ್ಯುತ್ಯಾಯ ನಮಃ. ಓಂ ವ್ಯಾಘ್ರರೂಢಾಯ ನಮಃ. ಓಂ ಗೋಪ್ತ್ಯೇ ನಮಃ. ಓಂ ಗಿರ್ವಾಣಸಂಸೇವ್ಯಾಯ ನಮಃ. ಓಂ ಗತಾಂತಕಾಯ ನಮಃ. ಓಂ ಗುಣಗ್ರಹಣೇ ನಮಃ. ಓಂ ಋಗ್ವೇದರೂಪಾಯ ನಮಃ. ಓಂ ನಕ್ಷತ್ರರೂಪಾಯ ನಮಃ. ಓಂ ಚಂದ್ರರೂಪಾಯೇ ನಮಃ. ಓಂ ವಲಾಹಕಾಯ ನಮಃ. ಓಂ ದುರ್ವಾಸ್ಯಾಮಾಯ ನಮಃ. ಓಂ ಮಹಾರೂಪಾಯ ನಮಃ. ಓಂ ಕ್ರೂಹದುಷ್ಟಾಯೇ ನಮಃ. ಓಂ ಅನಾಮಯಾಯ ನಮಃ. ಓಂ ತ್ರಿನೇತ್ರಾಯ ನಮಃ. ಓಂ ಉತ್ಪಲ್ಲಕಾರಾಯ ನಮಃ. ಓಂ ಕಾಲಹಂತ್ರೇ ನಮಃ. ಓಂ ನರಾಧಿಪಾಯೇ ನಮಃ. ಓಂ ಖಂಡೇಂದುಮೌಳಿತನಯಾಯ ನಮಃ. ಓಂ ಕಲ್ಹಾರಕುಸುಮಪ್ರಿಯಾಯ ನಮಃ. ಓಂ ಮಂದನಾಯ ನಮಃ. ಓಂ ಮಾಧವಸುತಾಯ ನಮಃ. ಓಂ ಮಂದಾರಕುಸುಮಾರ್ಚಿತಾಯ ನಮಃ. ಓಂ ಮಹಾಬಲಾಯ ನಮಃ. ಓಂ ಮಹೋತ್ಪಲಯಾಯ ನಮಃ. ಓಂ ಮಹಾಪಾಪವಿನಾಶನಾಯ ನಮಃ. ಓಂ ಮಹಾವೀರಾಯ ನಮಃ. ಓಂ ಮಹಾಧೀರಾಯ ನಮಃ. ಓಂ ಮಹಾಸರ್ಪವಿಭೂಷಿತಾಯ ನಮಃ. ಓಂ ಅಸ್ಥಿಹಸ್ತಾಯ ನಮಃ. ಓಂ ಶಾದರಾತ್ಮಜಾಯ ನಮಃ. ಓಂ ಹಾಲಹಾಲಧರ್ಮಾತ್ಮಜಾಯ ನಮಃ. ಓಂ ಅರ್ಜುನೇ ನಮಃ. ಓಂ ಅಗ್ನಿನಯನಾಯ ನಮಃ. ಓಂ ಅನಂಗಮಂದುನಾದರಾಯ ನಮಃ. ಓಂ ದುಷ್ಟಗ್ರಹಾಧಿಪಾಯ ನಮಃ. ಓಂ ಶ್ರೀಧರಾಯ ನಮಃ. ಓಂ ಶಿಷ್ಟರಕ್ಷಣಾದೀಕ್ಷತಾಯ ನಮಃ. ಓಂ ಕಸ್ತೂರಿತಿಲಕಾಯ ನಮಃ. ಓಂ ರಾಜಶೇಖರಾಯ ನಮಃ. ಓಂ ರಾಜಸ್ತೋತ್ರಮಾಯ ನಮಃ. ಓಂ ರಾಜಾರಾಜಾದಿತಾಯ ನಮಃ. ಓಂ ವಿಷ್ಣುಪುತ್ರಾಯ ನಮಃ. ಓಂ ವನಜಾಧಿಪಾಯ ನಮಃ. ಓಂ ವರ್ಚಸ್ಕರಾಯ ನಮಃ. ಓಂ ವರುರುಚಾಯ ನಮಃ. ಓಂ ವರದಾಯ ನಮಃ. ಓಂ ವಾಯುವಾಹನಾಯ ನಮಃ. ಓಂ ವಜ್ರಕಾಯ ನಮಃ. ಓಂ ಖಡ್ಗಪಾಣಯೇ ನಮಃ. ಓಂ ವಜ್ರಹಸ್ತಾಯ ನಮಃ. ಓಂ ಬಲೋತ್ಪರಾಯ ನಮಃ. ಓಂ ತ್ರಿಲೋಕಜ್ಞಾಯ ನಮಃ. ಓಂ ಅತಿಬಲಾಯ ನಮಃ. ಓಂ ಪುಷ್ಕಲಾಯ ನಮಃ. ಓಂ ವೃದ್ಧಭಾವನಾಯ ನಮಃ. ಓಂ ಪೂರ್ಣಧವಾಯ ನಮಃ. ಓಂ ಪುಷ್ಕಲೇಶಾಯ ನಮಃ. ಓಂ ಪಾಶುಹಸ್ತಾಯ ನಮಃ. ಓಂ ಭಯವಹಾಯ ನಮಃ. ಓಂ ಬತ್ಕಾರರೂಪಾಯ ನಮಃ. ಓಂ ಪಾಪಘ್ನಾಯ ನಮಃ. ಓಂ ಪಾಷಾಂಡರೂಢಿಧರಾಶಾಯ ನಮಃ. ಓಂ ಪಂಚಪಾಂಡವಸಂಧತಾಯ ನಮಃ. ಓಂ ಪರಪಂಚಾಕ್ಷರಸ್ಥಿತಾಯ ನಮಃ. ಓಂ ಪಂಚವಕ್ರಾಯ ನಮಃ. ಓಂ ಪೂಜ್ಯಾಯ ನಮಃ. ಓಂ ಪಂಡಿತಾಯ ನಮಃ. ಓಂ ಪರಮೇಶ್ವರಾಯ ನಮಃ. ಓಂ ಭವತಾಪಪ್ರತಾಯ ನಮಃ. ಓಂ ಭಕ್ತಾಭೀಷ್ಟಪ್ರದಾಯಕಾಯ ನಮಃ. ಓಂ ಕವಾಯ ನಮಃ. ಓಂ ಕವಿನಾಮದೀಪಾಯ ನಮಃ. ಓಂ ಕೃಪಾಳವೇ ನಮಃ. ಓಂ ಕ್ಲೇತನಾಶನಾಯ ನಮಃ. ಓಂ ಶಮಾಯ ನಮಃ. ಓಂ ಸೇನಾನೇ ನಮಃ. ಓಂ ಭಕ್ತಸಂಪೃತದಾಯಕಾಯ ನಮಃ. ಓಂ ವ್ಯಾಘ್ರಚರ್ಮಧಾರಾಯ ನಮಃ. ಓಂ ಶೂಲಿನೇ ನಮಃ. ಓಂ ಕಪಾಲಿನೇ ನಮಃ. ಓಂ ವೇಣುನಾಥಾಯ ನಮಃ. ಓಂ ಕಲಾರವಾಸ್ತಾಯ ನಮಃ. ಓಂ ಕಂಬುಕಂಠಾಯ ನಮಃ. ಓಂ ಕಿರೀಟಾದಿಭೂಷಿತಾಯ ನಮಃ. ಓಂ ದೂರ್ಜಿತಾಯ ನಮಃ. ಓಂ ವೀರನೀಲಯಾಯ ನಮಃ. ಓಂ ವೀರೇಂದ್ರವಂದಿತಾಯ ನಮಃ. ಓಂ ವಿಶ್ವರೂಪಾಯ ನಮಃ. ಓಂ ವೃಷಭಪತಯೇ ನಮಃ. ಓಂ ವಿವಿಧಾದ ಫಲಪ್ರದಾಯ ನಮಃ. ಓಂ ದೀರ್ಘನಾಶಾಯ ನಮಃ. ಓಂ ಬಹುವೇ ನಮಃ. ಓಂ ಚತುರ್ಭುಜಾಯ ನಮಃ. ಓಂ ಜರಾಧಾರಾಯ ನಮಃ. ಓಂ ಸನಾಕಾದಿಮುನಿಶ್ರೇಷ್ಠಾಯ ಸುತಾಯ ನಮಃ. ಓಂ ಅಷ್ಟಸಿದ್ಧಿಪ್ರದಾಕಾಯ ನಮಃ. ಓಂ ಹರಿಹರಾತ್ಮಜಾಯ ನಮಃ. ಓಂ ಪೂರ್ಣಪುಷ್ಕಲಾಂಬಸಹಿತಾಯ ನಮಃ. ಓಂ ನಮೋ ಸ್ವಾಮಿಯೇ ಶರಣಮಯ್ಯಪ್ಪ. ಹರ ಹರ ಸುತಿಯೇ ಶರಣಮಯ್ಯಪ್ಪ. ಓಂ ನಮೋ ಸ್ವಾಮಿಯೇ ಶರಣಮಯ್ಯಪ್ಪ.